ମାଟି ଘରେ ଯେନ୍ତା ଆମକୁ ଚିହ୍ନି ନି ପାରଲେ ଆର୍ ସକାଲ ପୁଏଇ ଦେଲେ, ଆମେ କେନ୍ତା କରି ଚିହ୍ନମା ମାଇ ଘରକୁ? ନାଇଁ, ନାଇଁ, ଆମେ ହେଲେ କେନ୍ତା କରି ଚିହ୍ନମୁ ତମକୁ? ଯଦି ମୋର ମାଇ ହେଇଥିତେ ଭଞ୍ଜା ବଥରା ବୋଲିକରି ଘରକେ ଡାକି ନେଇଥିତେ। କେତେବେଲେ ଦହି ମହି ଖାଇକିରି ଆମେ ସରିଗଲାନ ସବୁ। ମୋର ମାଇ ନାଇଁ ସେଇଟା। ସରିଗଲାନ। ସେଟା ବି ନି ନ। ଏ ମାଇ ଗୋ, ମୋର ଗଲାର ହାର। ପାନ ପେଟିଆ ପିଇ। ଏ ମାଇ ଗୋ, ମୋର ଗଲାର ହାର। ଆମେ ତ ପଚାରୁଛେ ପ୍ରଶ୍ନ ଗୋ, ଦିଅ ଉତ୍ତର। ଆମେ ତ ପଚାରୁଛେ ପ୍ରଶ୍ନ ଗୋ, ଦିଅ ଉତ୍ତର। ମାଇ ଗୋ, ମୋର ଗଲାର ହାର। ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଏରକାର ବନରେ ମୁହିଁ ହେ ଦେହ ତ୍ୟାଗ କଲି ଗୋ ମାଇ, ଦେହ ତ୍ୟାଗ କଲି ଗୋ ମାଇ। ଆଗୋ ଏରକାର ବନରେ ମୁହିଁ ହେ ଦେହ ତ୍ୟାଗ କଲି ଗୋ ମାଇ, ଦେହ ତ୍ୟାଗ କଲି ଗୋ ମାଇ। ସେ ସମୟର କଥା ଗୋ ଭାନୁସୁତା, ସେ ସମୟର କଥା ଆଗୋ ଭାନୁସୁତା, ଆଗୋ ଭାନୁସୁତା। ଆଗୋ କେହି ତ ନଥିଲେ ଗୋ ମୋର ସାଙ୍ଗର, ମାଇ ଗୋ, ମୋର ଗଲାର ହାର। କୃଷ୍ଣ ଭଗବାନ ଦ୍ୱାପର ଯୁଗ ଶେଷରେ ଏରକା ବନ ବା ସୁରେଶ ବନକେ ଯାଇକରି, ହଁ, ହଁ, ଦେହ ତ୍ୟାଗ କରିଥିଲେ। ସେ ଜାଗାତେ ମରି ଯାଇଥିଲେ। ସେତେବେଲେ ଭଗବାନଙ୍କର ସାଙ୍ଗେ କିହେ ନାଇଁ ଥାଏ। ଥାଏ, ସତ୍ କଥା। ଇଟା ଭଗବାନଙ୍କର କଥା ଗଲା। ହଁ, ହଁ। ହେଲା, ମାଇ ଘର କଥା ପଲେଇ ଆସଲା। ଛାଡ଼। ଆଗୋ ତୁମେ କେଉଁ ବନକୁ ଯାଇ ହେ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ? ତୁମେ କେଉଁ ବନକୁ ଯାଇ ହେ ଦେହ ତ୍ୟାଗ କଲ ଗୋ ମାଇ, ହେ ଦେହ ତ୍ୟାଗ କଲ ଗୋ ମାଇ? କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। କିଏ ରହିଥିଲା ଗୋ ତୁମର ସାଙ୍ଗର, ମାଇ ଗୋ, ମୋର ଗଲାର ହାର? ସଖା, ତ ମାଇ ଘରେ କେନ୍ ବନକେ ଯାଇକରି ତାଙ୍କର ଦେହ ତ୍ୟାଗ କରିଥିଲେ? ବେଶ, ବେଶ। ଯେତେବେଲେ ଦେହ ତ୍ୟାଗ କରିଥିଲେ, ହଏ, ତାଙ୍କର ସାଙ୍ଗେ କିଏ ଥିଲା, ତାଙ୍କର ନାଁଟା କହେବେ। ବେଶ, ବେଶ। ଆର୍ କେନ୍ ବନରେ ଦେହ ତ୍ୟାଗ କରିଥିଲେ, ସେ ବନର ନାଁ କହେବେ। क्या बात! କେନ୍ ପୁରାଣ ଥି ଅଛେ କହେବେ। ମୁଇଁ ନିଜେ ଥିଲି। ତୁଇ ଥିଲୁ? ଖାତା ଖୁଲ, ଖାତା ଖୁଲ। ବହୁ। ବାବା। କହେଲି ତ ମୁଇଁ ଥିଲି ବୋଲି। ବୋଲେ ନା? ଆଗୋ କହେଲି ବୋଲେ ନାଇଁ ହୁଏ। ଆଗୋ କହିଦେବ ଟି ଠିକା ଠିକ। ଶୁଣିବେ ଟି ସଭାର ଲୋକ ଗୋ, ଶୁଣିବେ ଟି ସଭାର ଲୋକ। କହିଦେବ ଟି ଠିକା ଠିକ। ଶୁଣିବେ ଟି ସଭାର ଲୋକ ଗୋ, ଶୁଣିବେ ଟି ସଭାର ଲୋକ। ପୁରାଣରୁ ସହି ତୁମେ ଦେବ କହି, ପୁରାଣରୁ ସହି ତୁମେ ଦେବ କହି ଗୋ, ତୁମେ ଦେବ କହି। କିରଟିର ବେଟା ଗୋ ଯୋଡ଼ଇ କର, ମାଇ। ମୋର ଗଲାର ହାର। ସଖା, କେନ୍ ପୁରାଣରେ ଅଛେ ମଧ୍ୟ କହେବେ, ଆର୍ ଯେନ୍ଟା ପଚରୁଛେ ସବୁ କହେବେ। ନା ଲୋ ବହୁ। ବାବୁ ତ ଯାଇକରି ସୁରେଶ ବର୍ଣ୍ଣ ମରିଗଲେ ଲୋ। ହଁ। ତମେ କେନ୍ ବନେ ଯାଇକରି ମଲ? ତାକର ସାଙ୍ଗେ ତ କିହେ ନି ଥେଇ ମଲା ବେଲେ। ତମର ସାଙ୍ଗେ କିଏ ଥିଲା କି ନି ଥେଇ ଯେ କହବ, ଆଉ ପରେ ଏଟା କେନ୍ ପୁରାଣ ଥି ଅଛେ ପରେ କହିଦିଅ। ଭାଜି ଶାଗ ଚୁରଚୁଟି ଆର୍ ରାଧା ରାଣୀ ଭିତରେ ଭିତରେ ଚୁରଚୁଟି। ଗଡ଼ିରେ ପୁରା ଚାଲନି ଆର୍ ହେ କଥା ଲାଗି ନନି ନି ବଲେ କହିଦିଅ। ନାଇଁ ଜାନି। କରବ ନି ଜାନଲେ ମୁଇଁ ବି କହିଦେବା ଲାଗି ଅଛେ ରେ। ବଲା ରେ। ନନି ନା। ନି ଜାନବାର୍ ତୁଇ କାଣା କହେବୁ ରେ? ବାବୁ ବୋଲଛନ୍। 10ଟେ ଦେ ତ ବଲେ ହାତ। ମୁଇଁ ତ ସୁରେଶ ବନେ ମରିଗଲି ଯେ ମୋର୍ ସାଙ୍ଗେ କେହେ ନାଇଁ ଥାଇ। ତାପନେ ଯାଇକରି କେନ୍ ବନେ ମଲେ? ହଁ, ହଁ। ତାକର୍ ସାଙ୍ଗେ କିଏ ଥିଲା କି ନାଇଁ ଥାଇ? ହଁ। ନାଇଁ ଥାଇ ବୋଲେ ବି କହିଦେବେ, ଆଉ ଥିଲା ବୋଲେ ବି ତାର୍ ନାଁ କହିଦେବେ। ଆଉ ଏଟା କେନ୍ ପୁରାଣରେ ଅଛେ ବୋଲଛନ୍? ହଁ। ଶୁନୁଥ ବୋଲ। କହିଦିଅ, ଖିରି ମୋର୍ କେ ଲାଗୁଛି। କଲା କାନୁ ମୋର ସୁନା ବନମାଲି, କଲା କାନୁ ମୋର ସୁନା ବନମାଲି, ଯାହା ପଚାରିଲ ମତେ ସବାରେ କହେମି ଖୁଲି। ଶୁନ ତ। କହିଦିଅ। ଯାହା ପଚାରିଲ ମତେ ସବାରେ କହେମି ଖୁଲି, କଲା କାନୁ ମୋର ସୁନା ବନମାଲି। ନନିଲ, ହଁ। ବାବୁ କାଁ କାଣା କରିଥିଲେ ଯେ, ହଁ। ଆଗ ତାକରଟା କହିଦେମା, ହଁ। ତାପରେ ଆମରଟା ଆମେ ପଛେ କହିଦେମା। ସତ୍ କଥା ଲୋ। ଆରେ ଗୋପପୁରେ 8 ବର୍ଷ, ଏ ତମେ ଗୋପୀ ସଙ୍ଗେ କଲ ରାସ। ଆରେ ଗୋପପୁରେ 8 ବର୍ଷ, ଏ ତମେ ଗୋପୀ ସଙ୍ଗେ କଲ ରାସ। ଆରେ କଂସକୁ ବିନାଶ କରି ମାତା ପିତାକୁ ଶଙ୍କୁଲି। ଆରେ କଂସକୁ ବିନାଶ କରି ମାତା ପିତାକୁ ଶଙ୍କୁଲି। କଲା କାନୁ ମୋର ସୁନା ବନମାଲି। ନନିଲ, ବାବୁ ଗୋପରେ 8 ବରଷ ରହିଥିଲେ। ହଁ, ହଁ। ଗୋପୀମାନଙ୍କର ସାଙ୍ଗେ କେଲି କରିଥିଲେ। ସତ୍ କଥା ଲୋ। କଂସକେ ବିନାଶ କରି କରି, ହଁ। ତାକର ମା ବାପାକେ ଉଦ୍ଧାର କରିଥିଲେ। ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମଥୁରାରେ 6 ବର୍ଷ, ଏ ତମେ ରହିଥିଲ ନନ୍ଦ ସୁତ। ଆର୍ ମଥୁରାରେ 6 ବର୍ଷ, ଏ ତମେ ରହିଥିଲ ନନ୍ଦ ସୁତ। ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। କଲା କାନୁ ମୋର ସୁନା ବନମାଲି। ନନିଲ, ବାବୁ ମଥୁରାରେ 6 ବରଷ ରହିଥିଲେ। ଆହା। ଜରାସଣ୍ଢ ଝାଡ଼ି ଦେଲା ଯେ, ହଁ। ଯାଇକରି ଦ୍ୱାରିକାରେ ରହିଥିଲେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। କଲା କାନୁ ମୋର ସୁନା ବନମାଲି। ବାବୁ ଦାନବ କୁଲକେ ବିନାଶ କରିଦେଲେ। ହଁ, ହଁ। ପୃଥିବୀଟା ଉଶାସ ହେଇଗଲା। ଯେତେବେଲେ ପୃଥିବୀଟା ଉଶାସ ହେଇଗଲା, ହଁ, ମୁଇଁ ସ୍ୱର୍ଗପୁର ଯିମି ବୋଲିକରି ନାରଦକେ ଡାକିଥିଲି। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ନାରଦ ଦ୍ୱାରିକା ଗଲେ। ବାବୁ ଗୋ ତୁମକୁ ଡାକି ଆଣିଲେ। ଆରେ ନାରଦ ଦ୍ୱାରିକା ଗଲେ। ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। ଗଲା କାନୁ ମୋର ସୁନା ବନମାଳୀ। ନନୀ ଲୋ। ନାରଦ ଯେତେବେଲେ ଦ୍ୱାରିକାକେ ଗଲେ, ଆହା, ବାବୁକେ ଡାକି ଆନଲେ। ବାବୁ ସାଙ୍ଗେ ଆମେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ। ଆହା। ନନୀ, ସେଇ ବୃନ୍ଦାବନରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ବୟ ତୁମ ମୋହନ ବଂଶୀ। ଆରେ ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ବୟ ତୁମ ମୋହନ ବଂଶୀ। ତୁମର କୁଲେ ଶୁଇ କରି ଶୁଣୁଥିମି ମୁଇଁ ଖାଲି। ଆରେ ତୁମର କୁଲେ ଶୁଇ କରି ଶୁଣୁଥିମି ମୁଇଁ ଖାଲି। ଗଲା କାନୁ ମୋର ସୁନା ବନମାଳୀ। ନନୀ ଲୋ, ହଁ। ଯେତେବେଲେ ବାବୁ ସାଙ୍ଗେ ବୃନ୍ଦାବନକେ ଗଲୁ, ହଁ। ବାବୁକେ ମୁଇଁ ସେ ବୃନ୍ଦାବନରେ କାଣା ବୋଇଲି ଜାନିଛ? କାଁ ବୋଇଲ? ପ୍ରଭୁ, ତୁମର ମୋହନ ବଂଶୀଟା ବଜାଇ ଦିଅ। ହଁ, ହଁ। ଯେ ମତେ ଶୁନବାର ଲାଗି ଇଚ୍ଛା ଲାଗୁଛେ, ମୁଇଁ ତୁମର କୁଲେ ଶୁଇକରି ସେ ମୋହନ ବଂଶୀକେ ଶୁନମି ବୋଇଲି। ବୋଇଲ। ବାବୁ ଯେତେବେଲେ ମୋହନ ବଂଶୀ ବଜେଇ ଦେଲେ, କାଣା ହେଲା ଜାନିଛ? କାଣା ହେଲା? ଆଗୋ ତୁମର କୁଲେ ମୋର ମରଣ। ଆର୍ ହୋଇଥିଲା ଗୋ ମୋହନ। ଆର୍ ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ନନୀ ଲୋ, ହଁ। ଯେତେବେଲେ ବାବୁ ମୋହନ ବଂଶୀ ବଜେଇ ଦେଲେ, ବାବୁଙ୍କର କୁଲେ ଶୋଇକରି, ହଁ, ହଁ। ସେଇ ମୋହନ ବଂଶୀ ଶୁନି ଶୁନି କରି ମୁଇଁ ବାବୁର କୁଲେ ଦେହ ତ୍ୟାଗ କରିଦେଲି। ବୋଇଲେ ମୁଇଁ ବାବୁର କୁଲେ ମରିଗଲି। ହଁ, ହଁ। ବାବୁ ଭାବଲେ ଯେ ରାଧା ମୋର୍ କୁଲେ ଶୋଇଛନ୍ ବୋଲିକରି। ହେଲେ ମୁଇଁ ବାବୁର କୁଲେ ମରି ସାରିଥିଲି ନ। ହଁ। ବାବୁ ବି ମୋର୍ ମାୟା ଜାନି ନାଇଁ ପାରଲେ। ନନୀ, ହଁ। ରାଧା ମୋର୍ କୁଲେ ଶୋଇଛନ୍ ବୋଲିଛନ୍। ହଁ, ହଁ। ହେଲେ ବାବୁର କୁଲେ ମୁଇଁ କେତେବେଲୁ ମରି ସାରିଥିଲି ନ। ହଁ, ହଁ। ଏଟା ହରିବଂଶରେ ଅଛେ, ହଁ। ଷଷ୍ଠ ଖଣ୍ଡରେ ଅଛେ। ହଏ। ଖୁଜଲେ ତ ପାଇବ, ହଁ। ଯଦି ନାଇଁ ପାଇବ ବୋଲେ ଆମର ଅଇଁଠୁ ଗୁରୁନିକେ ଛୁକ କେ ଥିରା ବୋଲୁଥିଲ କେନେ ଗୋ? ତମେ ଏକା ଥିର ଆର୍ କିହେ ନି ଥେଇ। ଇମା ଶୁଣି ରାଧିକା ହୋଇଲେ ମୋହନ। ଓହୋ ମଦନ ମାରତେ ନନ୍ଦ ନନ୍ଦନ। ରାଗେ କବାଟକୁ ମାଇଲେ ଲାଥେ। ଫିଟିଲା ଖଞ୍ଜାର ଗଲି ସହିତେ ଶ୍ୟାମ ଭିତରକୁ ଗଲେ। ଆଗେ ଉଠ ରାଗି ବୋଲି ବେନି ଭୁଜ ତୋଲି। ଉଠ ରାଗି ବୋଲି ବେନି ଭୁଜ ତୋଲି। ନାରାୟଣ। ହରି ପାଲଙ୍ଗ ଉପରେ ବସିଲେ। ଆଜ୍ଞା, ଏଠାରେ ଚରିତ୍ର ହୋଇଲା ଶେଷ, ଆର୍ ଦୋଷ ନ ଧରିବ ଆଘେ ବିଦୁଷ। କିଛି। ଆଜ୍ଞା, ତୁମ କୃପା ବଲେ ଗାଇଲୁ କିଛି। ଗ୍ରନ୍ଥାବଳୀରୁ ପଦ ବାଛି ବାଛି ବୋଲେ ବୈଦ୍ୟନାଥ ହୀନ। ଆର୍ I Damodar ଯୋଡ଼ିବେନି କର ସୁଜନେ ହେ ସୁଜନେ। ଏଥୁ ଯୁଗଳ ହେଲା ସମ୍ପୂର୍ଣ୍ଣ ହୋ।